ສະຫວັດດີຄັບ ພີ່ນ້ອງຊາວໄທ. ພີ່ຢ່າຄາດຫວັງມາກນະຄັບ ຈະມີການປະທະກັນລອບສອງ ໄມ່ມີແນ່ນອນ. ຖ້າມີຈິງໆ ຄືການເປີດດ່ານນະຄັບ. ສະນັ້ນ ທຳໃຈໄວ້ດ້ວຍນະຄັບ ພີ່ນ້ອງ. ສະຫວັດດີຄັບ ພີ່ນ້ອງຊາວໄທ. ພີ່ຢ່າຄາດຫວັງມາກນະຄັບ ການປະທະກັນຄັ້ງທີສອງ ໄມ່ມີແນ່ນອນ. ຖ້າຈະມີກໍຄືເປີດດ່ານ ທຳໃຈໄວ້ດ້ວຍນະຄັບ. ພີ່ໆ ຟັງແລ້ວຄິດກັນຍັງໄງ ກໍສາມາດຄອມເມັນກັນເຂົ້າມາໄດ້ນະຄັບ. ຄືລຸງຂະເໝນຄົນນີ້ ເຂົາຕັ້ງໝັ້ນຕັ້ງໃຈ ຢາກໃຫ້ເປີດດ່ານຢ່າງດຽວ. ສະບາຍດີ ສະບາຍດີ FC ທາງຝັ່ງໄທແລ້ວກໍຝັ່ງລາວນະຄັບຜົມ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບ. ລ່າສຸດພີ່ນ້ອງ ມີລຸງຂະເໝນຄົນໜຶ່ງນະຄັບ ອອກມາອັດຄລິບນະຄັບຜົມ ບອກພໍ່ແມ່ພີ່ນ້ອງຊາວໄທວ່ານະຄັບ ນະຄັບ ຢ່າໄປຄາດຫວັງເກີນນະຄັບ ໃນການປະທະຄັ້ງທີສອງນະຄັບ. ເຂົາບອກວ່າບໍ່ມີແນ່ນອນນະຄັບ ຖ້າຈະມີກໍຄືເປີດດ່ານ ແລະ ເຂົາຍັງບອກໃຫ້ພີ່ນ້ອງຊາວໄທທຳໃຈໄວ້ດ້ວຍນະຄັບ. ຄືຄວາມຄິດຂອງເຂົານະຄັບ ເຂົາຍັງຢາກໃຫ້ເປີດດ່ານຢ່າງດຽວ. ເພາະຫຍັງນະຄັບ? ເພາະເຂົາມີອາຊີບການຄ້າຂາຍ ແລະ ການຄ້າຂາຍຂອງເຂົາກໍຄືຂາຍສິນຄ້າໄທ. ເພາະກ່ອນໜ້ານີ້ນະຄັບ ເຂົາເຄີຍບອກວ່ານະຄັບ ເຂົາມາອຸດໜູນສິນຄ້າໄທຕະຫຼອດ ເຂົ້າມາລົດເປົ່ານະຄັບ ຕອນອອກໄປເຕັມຄັນລົດສິນຄ້າໄທ. ປີໜຶ່ງເຂົາອຸດໜູນສິນຄ້າໄທເປັນແສນ. ໂອ້ ນີ້ລະຄືຈຸດປະສົງທີ່ວ່າເປັນຫຍັງເຂົາເຖິງຢາກໃຫ້ເປີດດ່ານນະຄັບ. ນີ້ລະຄືຈຸດປະສົງຂອງເຂົາ ເພາະວ່າເຂົາຂາດລາຍໄດ້ຈາກການຂາຍສິນຄ້າໄທ. ເພາະວ່າຫຍັງ? ໃນປະເທດຂະເໝນນະຄັບ ເຂົາຈະນິຍົມໃຊ້ສິນຄ້າໄທ ແລະ ປັດຈຸບັນນີ້ເຂົາກໍຍັງໃຊ້ຢູ່ນະຄັບ ເຂົາຍັງໃຊ້ຢູ່ ແຕ່ເຂົາຈະບໍ່ໃຊ້ແບບໂດຍຕົງ ແບບບໍ່ເປີດເຜີຍ. ເພາະຫຍັງ? ເພາະກ່ອນໜ້ານີ້ເຂົາພາກັນລະດົມແບຣນສິນຄ້າໄທ ແລ້ວປັດຈຸບັນນີ້ເຮັດໃຫ້ສິນຄ້າໄທເນຍຂາຍບໍ່ອອກໃນປະເທດຂະເໝນ ເຂົາກໍເລີຍຫຼອກນະຄັບ ຫຼອກສັບຂາດອກປະເທດຕົວເອງ ສັບຂາດອກປະຊາຊົນຕົວເອງ ໂດຍການປິດທັບຕົວໜັງສື ຫຼືວ່າລອກສະຕິກເກີພາສາໄທອອກ ເອົາພາສາຂະເໝນ ແລະ ພາສາອັງກິດໃສ່ແທນ ໂດຍການຫຼອກປະຊາຊົນຕົວເອງວ່ານີ້ຄືສິນຄ້າຂະເໝນ ຂະເໝນຜະລິດສິນຄ້າເອງໄດ້ແລ້ວ ແລະ ເຮັດໃຫ້ປະຊາຊົນຜູ້ທີ່ຕາດຳໆ ຜູ້ທີ່ບໍ່ຮູ້ຈັກອີໂໜອີເໜຫຍັງນີ້ກະຫຼົງເຊື່ອໄປນຳອີກທຸກຄົນ. ນີ້ລະຄັບ ທີ່ວ່າລຸງຂະເໝນຄົນນີ້ປັກຫຼັກປັກໃຈເຊື່ອວ່າຈະມີການເປີດດ່ານເກີດຂຶ້ນນະຄັບ. ແລ້ວບ່າວລຳຢາກຖາມພີ່ນ້ອງຊາວໄທເບິ່ງວ່າ ຢາກໃຫ້ເປີດບໍ່? ຖ້າເປີດເນຍ ຮັບຮອງເລີຍນະຄັບ ຫຼັ່ງໄຫຼເຂົ້າມາທຸກຢ່າງ ບໍ່ວ່າຊິເປັນແຮງງານ ບໍ່ວ່າຊິເປັນເຂົ້າ ຜົນລະໝາກລາກໄມ້ນະຄັບ ທຸກສິ່ງທຸກຢ່າງເນຍ ຫຼັ່ງໄຫຼເຂົ້າມາໃນປະເທດໄທແນ່ນອນ. ເພາະຫຍັງ? ເພາະຕອນນີ້ຊາວຂະເໝນເຈີບັນຫາ ເຈີວິກິດໜັກໃນເລື່ອງຂອງລາຄາເຂົ້າ ເຂົ້າບໍ່ເປັນລາຄາ ເຂົ້າຂາຍບໍ່ອອກ ຜົນລະໄມ້ບໍ່ມີບ່ອນສົ່ງນະຄັບ. ຖ້າຊິສົ່ງເຂົ້າຈີນ ເຂົ້າຫວຽດ ເຂົາກໍບໍ່ຮັບ. ຖ້າຊິສົ່ງໄປປະເທດອື່ນກໍບໍ່ໄດ້ ຄືຂາຍໃນປະເທດຂອງຕົວເອງອະ ມັນກໍບໍ່ໄດ້ ເຮັດໃຫ້ຊາວຂະເໝນເນຍເຈີບັນຫາໜັກໃນຕອນນີ້. ລຸງຂະເໝນຄົນນີ້ກໍເລີຍເຊື່ອໃຈວ່າຕ້ອງເປີດດ່ານແນ່ນອນ. ແລ້ວບ່າວລຳຢາກຖາມພໍ່ແມ່ພີ່ນ້ອງຊາວໄທວ່າ ພໍ່ແມ່ພີ່ນ້ອງຊາວໄທເນຍຢາກເປີດບໍ່ນະຄັບ? ຢາກເປີດບໍ່? ແຕ່ບ່າວລຳເຊື່ອນະຄັບ 90 ເປີເຊັນ ພີ່ນ້ອງຊາວໄທນີ້ບໍ່ຢາກໃຫ້ເປີດແນ່ນອນ. ເພາະຫຍັງ? ເພາະອ່ານເກມອອກແລ້ວວ່າ ຈຸດປະສົງທີ່ເຂົາຢາກໃຫ້ເປີດເນຍຄືຫຍັງນະຄັບ. ຄືບ່າວລຳເບິ່ງແລ້ວ ບ່າວລຳກໍຍັງພໍອ່ານເກມອອກນະຄັບ. ຈຸດປະສົງທີ່ວ່າເຂົາຢາກໃຫ້ເປີດນະຄັບ ຄືມີຈຸດປະສົງຫຍັງ? ບ່າວລຳວ່າມີຫຍັງຫຼາຍຢ່າງແນ່ນອນນະຄັບ. ອັນດັບແລກເລີຍກໍຄືໃນເລື່ອງຂອງແຮງງານເຂົາ ເພາະຕອນນີ້ແຮງງານຊາວຂະເໝນທີ່ວ່າຫຼັ່ງໄຫຼກັບຈາກປະເທດໄທໃນຕອນນັ້ນ ເຮັດໃຫ້ບໍ່ມີງານເຮັດງານທຳ ຕົກງານ ຢູ່ບ້ານ ບໍ່ມີອັນຈະກິນ ອົດໆຢາກໆ ຄືຈັ່ງແຕ່ກ່ອນນະຄັບ ເຮັດງານໃນປະເທດໄທເນາະ ຍັງພໍມີເງິນ ຍັງພໍມີງານແມ່ນບໍ່? ຍັງພໍມີເງິນສົ່ງໄປບ້ານ ບາງຄົນກະສົ່ງລູກຮ່ຳລູກຮຽນ ບາງຄົນກະສ້າງບ້ານ ສ້າງເນື້ອສ້າງຕົວຫຍັງຕ່າງໆ ແຕ່ຕົກມາປັດຈຸບັນນີ້ ມັນເກີດຂຶ້ນຍ້ອນໃຜ? ມັນເກີດຂຶ້ນຍ້ອນຝີມືຮຸນເຊັນ ຮຸນມາເນດ ຍ້ອນຄວາມໂລບຫຼົງ ເຮັດໃຫ້ປະຊາຊົນຂອງຕົວເອງທຸກວັນເນີ້ຍຕ້ອງລຳບາກ. ແລ້ວຊິໂທດໃຜລະ? ໂທດໃຜບໍ່ໄດ້ເດ້. ຕ້ອງໂທດລັດຖະບານຕົວເອງ. ຕ້ອງໂທດລັດຖະບານຕົວເອງ. ໂທດຄົນອື່ນບໍ່ໄດ້ນະຄັບ. ໂທດຄົນອື່ນບໍ່ໄດ້. ທຸກຄົນມີສິດທີ່ຈະປົກປ້ອງຕົວເອງ, ປົກປ້ອງປະຊາທິປະໄຕຂອງຕົວເອງ. ໃນເມື່ອຄົນອື່ນທຳແບບນີ້ນະຄັບ, ໃນເມື່ອຄົນອື່ນທຳແບບນີ້ກ່ອນນະຄັບ, ແລ້ວເຮົາກໍຕ້ອງມີສິດທີ່ຈະປົກປ້ອງຕົວເອງ. ແລ້ວວັນນີ້ມາໂຫຍຫາ ຮຽກຮ້ອງຄວາມສົນໃຈ, ຮຽກຮ້ອງຢາກໃຫ້ໄທເຫັນໃຈນະຄັບ. ຄືເມື່ອຄົນໄທເນີ້ຍໃຫ້ໂອກາດຄົນຂະເໝນມາຫຼາຍແລ້ວນະຄັບ, ໃຫ້ໂອກາດຄົນຂະເໝນເນີ້ຍມາຫຼາຍລະ ຈົນບໍ່ຮູ້ວ່າຊິໃຫ້ຈັ່ງໃດລະ. ຈົນມາເຖິງໃນຕອນນີ້ ຊາວຂະເໝນກໍຍັງຂໍຮ້ອງໃຫ້ຄົນໄທເຫັນໃຈ, ຢາກໃຫ້ເປີດດ່ານ ເພາະຂະເໝນກະທົບນະຄັບ, ກະທົບຢ່າງໜັກເລີຍນະ. ຖາມວ່າໄທເນີ້ຍປິດນະຄັບ, ປິດເປັນແບບ 100 ປີ 1000 ປີ ກໍບໍ່ໄດ້ກະທົບຫຍັງເດ້. ເພາະວ່າຫຍັງ? ເພາະວ່າເຂົາມີທຸກຢ່າງຢູ່ແລ້ວໃນປະເທດຂອງເຂົາ. ເຂົາມີໂຮງງານຜະລິດທຸກຢ່າງ, ເຂົາມີຊັບພະຍາກອນທຸກຢ່າງ, ເຂົາມີເຂົ້າ, ມີຜົນລະໄມ້, ມີຫຍັງ, ເຂົາບໍ່ໄດ້ເດືອດຮ້ອນອີ່ຫຍັງ. ໃນເລື່ອງຂອງການສົ່ງອອກ, ເຂົາກໍສົ່ງອອກທຸກປະເທດນະຄັບ. ຄືການຕະຫຼາດເຂົາໃຫຍ່ຢູ່ແລ້ວ, ເຂົາເຖິງມີແຫຼ່ງຜະລິດນະ. ນີ້ລະ ການຕະຫຼາດເຂົາໃຫຍ່ຢູ່ແລ້ວ, ເຂົາເຖິງມີແຫຼ່ງຜະລິດ, ເຂົາເຖິງມີໂຮງງານຜະລິດ. ເຂົາສົ່ງອອກທົ່ວໂລກ, ທຸກປະເທດໃນອາຊຽນ, ແຕ່ກັບຂະເໝນບໍ່ມີຫຍັງ. ຈົນຕອນນີ້ມາຂໍຮ້ອງໃຫ້ທາງປະເທດໄທເນີ້ຍເປີດດ່ານ ເພື່ອທີ່ຈະມີຊ່ອງທາງທຳມາຫາກິນ, ເພາະເມື່ອກ່ອນຊາວຂະເໝນມາທຳມາຫາກິນຕາມແນວຊາຍແດນ, ບາງຄົນກໍຂ້າມມາຄ້າຂາຍຝັ່ງນີ້, ບາງຄົນຂ້າມມາຊື້ຂອງຈາກຝັ່ງນີ້ໄປຂາຍ. ນີ້ລະທີ່ຊາວຂະເໝນຢາກໃຫ້ເປີດດ່ານນະຄັບ, ຢາກໃຫ້ເປີດດ່ານ ເພາະບໍ່ມີຊ່ອງທຳມາຫາກິນ. ເຊິ່ງກ່ອນໜ້ານີ້ກະມີການທ້ານະຄັບ, ມີການທ້າທາງປະເທດໄທວ່າ ປິດໄປເລີຍ 100 ປີ 1000 ປີ 500 ປີ ກະປິດໄປເລີຍ. ຂະເໝນນີ້ບໍ່ໄດ້ກະທົບຫຍັງ, ເພາະວ່າຫຍັງ? ເພາະວ່າອີ່ຫຍັງ ມີສິນຄ້າຈາກຫວຽດນາມ ຈາກຈີນນະຄັບ. ເພິ່ນຫວັງເພິ່ງທາງພຸ້ນເດ້, ເພິ່ນຫວັງເພິ່ງທາງຈີນ ທາງຫວຽດນາມ, ແຕ່ສຸດທ້າຍເຂົາບໍ່ສົນໃຈ ແລ້ວກໍຫັນໜ້າກັບເຂົ້າມາຫາໄທຄືເກົ່າ. ນີ້ລະພີ່ນ້ອງ ທີ່ທຸກວັນນີ້ຊາວຂະເໝນເຖິງຂໍຮ້ອງຢາກໃຫ້ຄົນໄທເປີດດ່ານ, ເພາະເຂົາບໍ່ມີຊ່ອງທາງທຳມາຫາກິນ ແລະ ເຂົາບໍ່ມີສິນຄ້າໃຊ້ແລ້ວ. ສິນຄ້າທີ່ວ່າເຂົາເອົາໄປຫຼອກປະຊາຊົນຂອງເຂົາໃນທຸກວັນເນີ້ຍ ກໍຄືສິນຄ້າໄທ, ແຕ່ໃກ້ຈະໝົດສະຕັອກແລ້ວ, ເພາະວ່າກ່ອນທີ່ຈະປິດດ່ານນະຄັບ ເຂົາສະຕັອກສິນຄ້ານະຄັບ ເປັນໂກດັງເລີຍນະ. ນີ້ລະທີ່ເຮັດໃຫ້ຊາວຂະເໝນຮຽກຮ້ອງຢາກໃຫ້ເປີດດ່ານນະຄັບ, ຢາກໃຫ້ເປີດດ່ານ, ຢາກໃຫ້ຄົນໄທເຫັນໃຈ, ຢາກໃຫ້ຄົນໄທເນີ້ຍເປີດໂອກາດໃຫ້ນະຄັບ. ເຂົາໃຫ້ໂອກາດມາຫຼາຍແລ້ວ ແຕ່ບໍ່ຮັກສາໂອກາດນັ້ນໄວ້ເອງ, ຈົນຕົກມາປັດຈຸບັນນີ້ເບິດແລ້ວນະຄັບນະ. ພີ່ໆຟັງແລ້ວເຫັນກັນແບບໃດນະຄັບ ກໍສາມາດຄອມເມັນກັນເຂົ້າມາໄດ້ນະຄັບຜົມ, ທັງພີ່ນ້ອງຊາວໄທ ແລະກະຊາວລາວນະຄັບຜົມນະ. ຊ່ວງນີ້ກໍອາກາດແປປວນນະຄັບຜົມ, ຈັ່ງໃດກໍດູແລສຸຂະພາບກັນນຳເດີຄັບຜົມນະ. ສຳລັບຄລິບນີ້ນະຄັບ ວາລຳກໍຈະຂໍຝາກກັບພຽງແຄ່ນີ້ນະ. ຂໍຂອບຄຸນຄັບ.